ଏ, ମହେଶ ଦାଦା। ହଁ। କୋନଥି ଆସିରହିଲିସ୍ ନା ବଜାର ଆସିରହିଲିସ୍ କି? ଏ ଦେ ନାଙ୍ଗାଗୁଡ଼ା ବଜାର ଆସିରହିଲି ନା। ବଲ୍ ହେଲା ନା, ତୋର ସାଙ୍ଗେ ଭେଟ୍ ପଡ଼ଲି, ମୋର୍ ଗୋଟେ କାମ ରହିଲା। କାଏ କାମ ହେ? ମକେ ନାଇଁ କି ଇଂଲିଶ ମାନେ ଟିକେ କମଜୋରି ଅଛି ନା, ଇଂଲିଶ ଟିକେ ଶିଖବାର ଅଛି, ତ ଏନ୍ତା କେତେ ଖର୍ଚ୍ଚା ପାନି କେତେ ଲାଗ୍ସି ଦେତି ବୋଲୁଥିଲି। ଇଂଲିଶ ଶିଖବୁ? ଶିଖବି। ତୁଇ? ହଇ। ବୁଢ଼ା ହେବା ବେଲେ। ହଇ, କାଏ କରବି? ହଁ, ଶିଖାଇ ଦେବି। ଖର୍ଚ୍ଚା ପାନି କେତେ ଲାଗ୍ସି? 200 ଦେ। 200 ଥି ଶିଖାଇ ଦେବି। ହେଲା, ବେଶୀ ଦରକାର ନାଇଁ। ହାୟ, ହାୟ, ତାର। ଏ, 200 ତ ନି ଆନବା ରେ, 150। ହଁ, 150 ମିଶା ଦେ, ଚଲୁ ଆୟ। ହେଲା, ଚାଲ, ମୁଇଁ ତୋକେ ଇଂଲିଶ ଶିଖାଇବି, ଚାଲ। ନା। ହଁ। ଏକ ବୋତଲ। हाँ। अच्छा, नाप के दे। ଚଲ, ମୋର୍ ସାଙ୍ଗ ଅଛେ, ତୋକେ ଶିଖାଇସି ଇଂଲିଶ। ଗୌତମ ଭାଇ। ହଁ। ଭାଇକେ ଇଂଲିଶ ଶିଖା। ଇଂଲିଶ। ଯେତ୍କି ଡାବୁ ମୁଇଁ ଦେବି, ମୁଇଁ। ଇଂଲିଶ ଶିଖା। ଶିଖବି। ଇଂଲିଶ ଶିଖା। ଇଂଲିଶ ଶିଖାଇବି ଯେ, ମୋକେ ଇଂଲିଶ ଶିଖାଇବା କେତେ ଫିସ୍ ଲାଗ୍ସି? ତୋର ଫିସ୍ ଧର୍, ଆର୍ ଶିଖା ଇଂଲିଶ। ବସ୍, ବସ୍, ବସ୍। ତୁଇ ବି ବସ୍। ତୁଇ ବି ବସ୍, ବସ୍, ତୁଇ। ବସ୍। ମୁଇଁ କହିବି ଅଛି, ତୁଇ ବସ୍। ଇଂଲିଶ ଶିଖାଇବି ଯେ। ବନା ପେକ୍। ହଁ, ଫାଷ୍ଟ ପେକ୍, ଗୋଟେ ପେକ୍ ଲାଖା ନେଉତା। ହଁ, ଦେସ୍, ଇତି ଦେସ୍। ଆରେ ବାଟା ଦେ, ତମେ ବାଟା। ଧର୍ ନା ମାନେ। ଉଲ୍ଟି ଯିବି ଆସ୍ତେ କରି, ଗିଲାସ ଉଲଟ। ଗିଲାସ ଉଲଟ, ମୁଇଁ ଉଲଟେ। ହଁ, ଏତିକି ଗଜବ ଦେସ୍। ଇଂଲିଶ ନହେଲେ ନାଇଁ ବାହାରେ। ହଁ, ନେ। ଏନେ ତ ମୁଇଁ କେବେ ପିଉ ନୁହେଁ ନା, ତମେ ପିଇ ଦିଅସ୍। ପି ରେ ଭାଇ, ପି। ଇଂଲିଶ ଶିଖୁ ଆସ୍ ଖାଏ। शाबाश बेटा, बहुत बढ़िया। ଦେଖ ନା, ମୁଇଁ ପିଇ ଦେଲି ବୋଲେ, ଅଣସଣ ବକି ଦେଲି ବୋଲେ। କିଛି ନାଇଁ, ଆମର ଏରିଆ ଇଟା। ପି। ଠିକ୍ ଅଛି। ପି ଭାଇ, ପି। ପି, ହଁ। ଦେ ଦେ, ଟୋଟା। ଦାଦା। ହଁ। ଆରି ଗୋଟେ ବୋତଲ ହେତା ବୋଲେ ହେତା ନା? ଆଛେ, ଆଛେ ବାବୁ, ଆଛେ, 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 ହଁ। ଆଛେ ନା, ଆଛେ। कितने तेजस्वी लोग हैं हमारे पास, कितने शानदार विचार रखते हैं। ଆଛେ ବାବୁ, କେରେ। ଇଂଲିଶ ଶିଖିବା। ମୋର୍ ଗାର୍ଲଫ୍ରେଣ୍ଡ କା ଚୁଡ଼ି ନେବାର ହେଲା, ପଡ଼ି ରହ ବଟେ। ଚୁଡ଼ି ଆରି ମାଲି କେତେ ଘିନବି ମୁଇଁ। କେନ୍ତା, ସରବନ ଭାଇ? ହଁ। ଭାଇ, ଶିଖା ଇଂଲିଶ। ମୁଇଁ ଇଂଲିଶ ନାଇଁ ଶିଖେ। ନାଇଁ, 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 ନାଇଁ। ମୁଇଁ ଇଂଲିଶ ନାଇଁ ଶିଖେ। ଅବେ। ଆମର୍ ଆଦିବାସୀ ଭାଷା ହିଁ ଭଲ୍ ଆଏ, ମକେ ଆଦିବାସୀ ଲୋଡ଼ା। ହଁ। ନାଇଁ, ମୁଇଁ ନାଇଁ ଶିଖେ ଇଂଲିଶ। ଠିକ୍ କଥା। ଜୟ ସେବା, ଜୟ ଭୀମ। ମୁଇଁ ଜାନି ବାବୁ, ଆମର୍ ଭାଷା ସବୁବେଲେ ଭଲ୍ ଆଏ, କାଏ କାଜେ ନବରଙ୍ଗପୁର ଆମର୍ ଜିଲ୍ଲା ଆଏ, ଆମେ ରାୟଗରିଆ ପିଲା। ହେଲା, ଆରାମ ସେ ପିଇବାର ଆଏ, ଏସ୍ କରି ରେବାର ଆଏ, ଆରି ସକାଲେ ଉଠଲେ ଭାରା ବନ୍ଧକେ ଯିବାର ଆଏ। ଏତ୍କି ଏକା କଥା। ଚାଲ, ଚେସ୍ ଗୋଟେ ଖେଲି ଯାଅ। ଚେସ୍।